ສະຫວັດດີຕອນເຊົ້າພີ່ນ້ອງ ບັນຍາກາດຍາມເຊົ້າ. ມື້ນີ້ມາເກັບໝາກພິກພີ່ນ້ອງ. ດ້ວຍກັນນະຄະ. ໝາກພິກມີແຕ່ໜ່ວຍງາມໆ ພີ່ນ້ອງ ໜ່ວຍໃຫຍ່ໆ. ກົບກະພຽງເອິກ. ນີ້ພີ່ນ້ອງ ໝາກພິກມີແຕ່ລູກໃຫຍ່ໆ ນີ້. ໃສ່ປຸຍ ໃສ່ປຸຍ 15 15 ສູດ 15 15 ໃສ່ປຸຍ 15 15 ພີ່ນ້ອງ. ກັບນີ້ຂຽວ. ດຽວສຳພາດເຈົ້າຂອງສວນພີ່ນ້ອງນີ້. ຝັ່ງນີ້ກໍສາວໄທນີ້. ສຳພາດເຈົ້າຂອງສວນພີ່ນ້ອງນີ້. ສຳພາດ ຊື່ຈັ່ງໃດ? ຊື່ເມີຍ. ຊື່ນ້ອງເມີຍພີ່ນ້ອງ. ໃສ່ປຸຍຫຍັງຄືງາມ? ອໍ ໃສ່ປຸຍ 15 15 ສູດ 15 15 ເນາະ ກັບ ແລ້ວກໍປຸຍ ແລ້ວກໍປຸຍຂຽວ. ປຸຍເລັ່ງຂຽວ. ໃສ່ປຸຍ 15 15 ພີ່ນ້ອງ ແລ້ວກໍໃສ່ປຸຍຂຽວ. ໝາກພິກງາມພີ່ນ້ອງ ນີ້ມີແຕ່ໜ່ວຍໃຫຍ່ໆ ນີ້ພີ່ນ້ອງ ມີແຕ່ໜ່ວຍໃຫຍ່ໆ ໝາກໃຫຍ່ໆ ພີ່ນ້ອງ. ເອົາໄປຂາຍ. ເອົາໄປຂາຍນີ້ ຂາຍຖົງເທົ່າໃດ? 10 ພັນ. ຂາຍຖົງ 10 ພັນ ກະຖ້າໄລ່ເງິນບາດກະປະມານ 20 ບາດພີ່ນ້ອງ. ຖ້າໃຜຢາກສັ່ງກະສັ່ງໄດ້ພີ່ນ້ອງ ສົ່ງເຖິງທີ່ ສົ່ງເຖິງທີ່ຄັບພີ່ນ້ອງ. ສະເພາະຝັ່ງລາວເດີພີ່ນ້ອງ ສະເພາະເຂດ ສະເພາະຄົນຝັ່ງລາວພີ່ນ້ອງ ຕ່າງປະເທດບໍ່ໄດ້ສົ່ງ ມັນໄກເກີນ. ເອົາມາຮັບຊົມບັນຍາກາດຕອນເກັບໝາກພິກເລີຍຄັບພີ່ນ້ອງ ໄປກັນເລີຍ. ນີ້ຫຼານພີ່ນ້ອງ ນີ້ຫຼານ ນີ້ຄືແມ່ນີ້ ແມ່ກັບຫຼານ ນີ້ ຫຼານ ຫຼານລູກຄົນກາງ. ເກັບພິກ ເກັບພິກໄປຂາຍພີ່ນ້ອງ ນີ້ ຫວຽດ ຫວຽດນ້ອຍ ໄປເລີຍ ຫວຽດນີ້ໄມ່ເກັບ. ນີ້ພິກ ພິກມີແຕ່ໜ່ວຍງາມໆ ພີ່ນ້ອງນີ້. ນີ້ກະເຈົ້າຂອງສວນພີ່ນ້ອງ ລູກສາວຫຼ້າ ນ້ອງສາວຫຼ້າ ຄົນດຸຄົນຂະຫຍັນ ທຳມາຫາກິນ. ໜ່ວຍທີ່ມີໜ່ວຍໃຫຍ່ໆ ພີ່ນ້ອງນີ້ ບ່ອນນີ້ແມ່ເພິ່ນເກັບ ນີ້ ໜ່ວຍໃຫຍ່ ໝາກໃຫຍ່. ທິດລະຄັ້ງບໍ່ເກັບ? ທິດລະຄັ້ງພີ່ນ້ອງເກັບ.